เวลาวันคงชอบทำอะไรหรือเวลาวันอะไรเฉยคนติงชอบใจเด็ทำแล้วยาระอะไรงะบาเลยเวลาวันคงชอบทำอะไรหรืออะไรเฉยมาติงบาแล้วยาระใจเลยฉันชอบดูหนังเล่ฟังเพลงแล้วคนละฉันงาชอบใจเด็ดูหนังရုပ်ရှင်ကြည့်ရတာเล่နဲ့ฟังเพลงတချင်းနာထောင်ရတာแล้วပြီးတော့ခွန်လာတင်ကိုฉันชอบดูหนังเล่ฟังเพลงแล้วခွန်လာငါရုပ်ရှင်ကြည့်တာနဲ့တချင်းနာထောင်ရတာကြိုက်တယ်မင်းကိုฉันชอบไปเที่ยวทะเลชอบถ่ายรูปด้วยค่ะฉันငါชอบကြိုက်တယ်ไปเที่ยวအလဲသွားရတာทะเลပင်လယ်ကိုชอบကြိုက်တယ်ถ่ายรูปဓာတ်ပုံရိုက်ရတာด้วยค่ะအတူတူပဲฉันชอบไปเที่ยวทะเลชอบถ่ายรูปด้วยค่ะငါပင်လယ်သွားရတာကြိုက်တယ်ဓာတ်ပုံရိုက်ရတာလည်းကြိုက်တယ်ดีจังแล้วปกติชอบดูหนังแบบไหนดีจังကောင်းလိုက်တာแล้วပြီးတော့ปกติပုံမှန်ဆိုရင်ชอบကြိုက်တယ်ดูหนังရုပ်ရှင်แบบไหนဆိုတာကဘယ်လိုအမျိုးအစားလဲဒါဆိုရင်ดีจังแล้วปกติชอบดูหนังแบบไหนကောင်းလိုက်တာပုံမှန်ဘယ်လိုရုပ်ရှင်မျိုးကြည့်ရတာကြိုက်လဲชอบดูหนังตลกค่ะดูแล้วไม่เครียดดีชอบကြိုက်တယ်ดูหนังရုပ်ရှင်ကြည့်ရတာตลกဟာတာကดูแล้วကြည့်ပြီးတဲ့အခါမှာไม่เครียดดีစိတ်မညစ်ရဘူးဒါဆိုရင်ชอบดูหนังตลกค่ะดูแล้วไม่เครียดดีจินดูเว้ยฉันก็ชอบเหมือนกันจินดูเว้ยဟုတ်တယ်နော်ฉันก็ငါလည်းပဲชอบကြိုက်တယ်เหมือนกันအတူတူပဲจินดูเว้ยฉันก็ชอบเหมือนกันဟုတ်တာပေါ့ငါလည်းအတူတူပဲကြိုက်တယ်แถวนี้มีร้านอาหารอร่อยบ้างไหมแถวนี้ဒီနားတစ်ဝိုက်မှာมีရှိတယ်အနောက်မှာကမိုင်းအမေးစကားလုံးလေးပါတော့มีไหมရှိလားร้านอาหารစားတော့ဆိုင်อร่อยအရသာရှိတဲ့ဆိုင်แถวนี้มีร้านอาหารอร่อยบ้างไหมဒီနားမှာစားကောင်းတဲ့ဆိုင်များရှိလားအရသာရှိတဲ့စားတော့ဆိုင်များရှိလားလို့မေးတာဖြစ်တယ်มีร้านส้มตำร้านหนึ่งค่ะอร่อยมากค่ะมีရှိတယ်ร้านส้มตำတင်မော်ဒီတောင်ဆိုင်ร้านหนึ่งค่ะတဆိုင်ရှိတယ်อร่อยมากค่ะအရသာအရန်ရှိတယ်มีร้านส้มตำร้านหนึ่งค่ะอร่อยมากค่ะတင်မော်ဒီတောင်ဆိုင်တဆိုင်ရှိပါတယ်အရန်ကောင်းနေရှင်อยู่ไกลจากที่นี่ไหมอยู่ရှိတယ်ไกลဝေးတယ်จากที่นี่ဒီနေရာနဲ့အနောက်မှာကမိုင်းအမေးစကားလုံးလားဆိုတာဖြစ်တယ်ဒါဆိုရင်อยู่ไกลจากที่นี่ไหมဒီနေရာနဲ့ဝေးလားไม่ไกลดินไปนิดเดียวก็ถึงแล้วไม่ไกลမဝေးပါဘူးดินไปလမ်းလျှောက်သွားမယ်นิดเดียวနည်းနည်းดินไปนิดเดียวဆိုရင်နည်းနည်းလမ်းလျှောက်သွားမယ်ဆိုရင်ก็ถึงแล้วရောက်ပါပြီไม่ไกลดินไปนิดเดียวก็ถึงแล้วမဝေးပါဘူးနည်းနည်းလမ်းလျှောက်သွားလိုက်ရင်ရပါပြီโอเคงั้นเราไปกันเถอะโอเคงั้นဒါဆိုရင်เราငါတို့တွေไปกันเถอะသွားကြစို့โอเคงั้นเราไปกันเถอะโอเคဒါဆိုရင်ငါတို့သွားစားကြရအောင်သွားကြရအောင်ဒီလိုမျိုးပြောတာဖြစ်ပါတယ်အဆုံးထိချစ်ချူပေးတဲ့အတွက်အားလုံးကိုကျေးဇူးတင်ပါတယ်ရှင်ခอบคุณมากค่ะ